ສະຫວັດດີຄັບ ມື້ນີ້ພົບພໍ້ກັບບ່າວສະໝາຍເນາະ ບ່າວສະໝາຍຊິພາພີ່ນ້ອງ FC ມາເບິ່ງສະຖານີກາງບາງຊື່ເນາະ ຊິຫັກໜ້າຂະເໝນເນາະພີ່ນ້ອງ. ບອຍ ແມ່ນທີ່ວ່າບ່າວບອຍເພິ່ນອອກມາໂອ້ອວດວ່າສະໜາມບິນເຕໂຊຂອງເພິ່ນນີ້ໃຫຍ່ກວ່າວ່າຊັ້ນ ຫຼູຫຼາກວ່າ. ແລ້ວບ່າວສະໝາຍຊິພາພີ່ນ້ອງໄປເບິ່ງເລີຍ ໄປຮັບຊົມກັນເລີຍຢູ່ຂ້າງໃນເນາະ ໄປ. ສະຫວັດດີຄັບ ພີ່ໆ ທຸກຄົນຄັບ ວັນນີ້ບ່າວຍອດຈະຖ່າຍນະຄັບ ຈະຖ່າຍສະຖານີນະຄັບ ກຸງເທບອະພິວັດນະຄັບ ເປັນສະຖານີລົດໄຟທີ່ໃຫຍ່ທີ່ສຸດໃນປະເທດໄທ ແລະ ໃຫຍ່ທີ່ສຸດໃນອາຊຽນນະຄັບ ເພື່ອຈະຕອກໜ້ານະຄັບນະ ຕອກໜ້າບອຍຂະເໝນໃຫ້ມັນດູເອົາວ່າ ນີ້ຄືໄມ່ໃຊ່ສະໜາມບິນສຸວັນນະພູມ ໄມ່ໃຊ່ສະໜາມບິນດອນເມືອງນະ ແຕ່ເປັນແຄ່ສະຖານີລົດໄຟນະຄັບ ຊຶ່ງຈະໄປລາວກໍໄດ້ນະຄັບ ຖືວ່າໄປທ່ຽວຕ່າງຈັງຫວັດໃນປະເທດໄທໄປໄດ້ໝົດຄັບ. ນີ້ຄືເປັນສະຖານີທີ່ໃຫຍ່ທີ່ສຸດ ແລະ ຈະໃຫ້ບ່າວສົມໝາຍນະຄັບ ພາທຸກຄົນນະຄັບ ຣີວິວຄວາມສະອາດ ແລະ ຄວາມຍິ່ງໃຫຍ່ນະຄັບ ວ່າສະໜາມບິນເຕໂຊເນີ້ຍ ຈະທຽບເທົ່າກັບສະຖານີລົດໄຟກຸງເທບອະພິວັດໄໝນະຄັບ. ດຽວວັນນີ້ກໍໃຫ້ທາງຊ່ອງແນະນຳເລີຍຄັບ. ບ່າວສະໝາຍເນາະພີ່ນ້ອງເນາະ ດຽວບ່າວສະໝາຍຊິພາໄປເບິ່ງຣີວິວຢູ່ຂ້າງໃນເນາະພີ່ນ້ອງ ວ່າຊິເປັນຈັ່ງໃດເນາະ. ນີ້ແມ້ແຕ່ຢູ່ຂ້າງນອກເດ້ນີ້ ຢູ່ຂ້າງນອກຍັງສະອາດສະອ້າງເນາະພີ່ນ້ອງ. ນີ້ເບິ່ງເອົາເລີຍນີ້ ດຽວເຂົ້າໄປເບິ່ງເລີຍຢູ່ຂ້າງໃນວ່າຊິເປັນຈັ່ງໃດເນາະພີ່ນ້ອງ. ໄປຫັກໜ້າບອຍຂະເໝນພ້ອມໆກັນເລີຍພີ່ນ້ອງ ໄປ. ນີ້ແຫຼະຄັບ ອັນນີ້ກໍຈະເປັນຈຸດທີ່ວ່າໃຫ້ບໍລິການເນາະ ຜູ້ໂດຍສານລົງມາຈາກລົດໄຟເນາະພີ່ນ້ອງ ກໍມາລໍຮັບຢູ່ນີ້ເນາະ ຮັບຜູ້ໂດຍສານຢູ່ນີ້ ຫຼືວ່າຄົນທີ່ມາຈາກ ນັ່ງລົດໄຟມາແຕ່ຕ່າງຈັງຫວັດເນາະພີ່ນ້ອງ. ນີ້ກໍມາລໍລົດຢູ່ນີ້ເນາະ ນີ້ແຫຼະຄັບ. ນີ້ແຫຼະຄັບ ບ່າວສະໝາຍໄດ້ເຂົ້າມາຮອດຂ້າງໃນແລ້ວເນາະພີ່ນ້ອງ. ຄວາມໃຫຍ່ ຄວາມຫຼູ ຄວາມອະລັງການ. ອັນນີ້ຄືຊັ້ນລ່າງເນາະພີ່ນ້ອງ ແລະ ຈະມີອີກຊັ້ນຂ້າງບົນເນາະພີ່ນ້ອງ ຕ້ອງຂຶ້ນບັນໄດເລື່ອນຂຶ້ນໄປເນາະພີ່ນ້ອງ. ເພາະວ່ານີ້ ບອກໄດ້ເລີຍວ່າຄວາມສະອາດນີ້ສຸດຍອດອະລັງການເນາະພີ່ນ້ອງ. ນີ້ບໍ່ມີໃຜທຽບໄດ້ເລີຍ ຄວາມສະອາດ ຄວາມຮັກສາຄວາມສະອາດນີ້ ໂອ້ໂຫ ນີ້ເນາະ ນີ້ ນີ້ ຕອນນີ້ເນີ້ຍຍັງໄມ່ໄດ້ຈ່າຍຕັງນະ ແມ່ນ ນີ້ຄັບ ນີ້ຄັບ ເບິ່ງເອົາເດີ ນີ້ຂະເໝນ ຂະເໝນບອຍ ນີ້ໆໆ ເບິ່ງເອົານີ້ ຄວາມໃຫຍ່ ຄວາມຫຼູ ຄວາມອະລັງການເນາະ ເບິ່ງເອົາ ໂອ້ໂຫ ໂອ້ໂຫ ເນາະພີ່ນ້ອງ. ມາໄທ ພໍ່ແມ່ບ່າວສະໝາຍມາໄທນີ້ ຊິພາເພິ່ນໄປທ່ຽວໄປຫຼິ້ນບໍ່ ບ່າວສະໝາຍ? ແມ່ນ ຢາກພາເພິ່ນມາຂຶ້ນລອງເບິ່ງວ່າຊິເປັນຈັ່ງໃດ ຄວາມຮູ້ສຶກຂອງເພິ່ນຫັ້ນນະ ຄວາມຮູ້ສຶກຂອງພໍ່ແມ່ຊິເປັນຈັ່ງໃດ ແຕ່ວ່າຢາກມາສຳຜັດເບິ່ງ ແມ່ນ ຢາກໃຫ້ເພິ່ນມາສຳຜັດວ່າຄວາມສະອາດເນາະ ທັງຈະເລີນທັງສະອາດເນາະທຸກຄົນ. ແມ່ນ ຖ້າເພິ່ນເຫັນແບບນີ້ ປອບ ເພິ່ນບໍ່ກ້າຍ່າງເຂົ້າມາດອກ ເພິ່ນວ່າ. ນອນໄດ້ເລີຍບໍ່ ສະໝາຍນີ້? ນອນໄດ້ເນາະ ສະອາດ ຮັບຮອງໄດ້ເລີຍວ່າຄວາມສະອາດນີ້ຄືອັນດັບໜຶ່ງເລີຍແຫຼະ. ເຈົ້າໜ້າທີ່ເພິ່ນແບບວ່າທຳຄວາມສະອາດຕະຫຼອດ 24 ຊົ່ວໂມງ. ນອນໄດ້ເລີຍເດ້ ບໍ່ ສະໝາຍ ນອນໄດ້ເລີຍເດ້. ແມ່ນໆ. ໂອ້ໂຫ ເດ້ຄັບ ໂອ້ ນີ້ຄືສະຖານີກຸງເທບອະພິວັດນະຄັບ. ນີ້ຄັບ ໄປລາວໄປຫຍັງກໍໄດ້ເນາະ ບໍ່ ສະໝາຍເນາະ. ແມ່ນ ໄປລາວໄປຫຍັງກໍໄດ້ ແຕ່ເລື່ອງທີ່ວ່າການເດີນທາງ ບ່າວສະໝາຍກໍບໍ່ຄ່ອຍຮູ້ປານໃດຫັ້ນນະ. ອໍ ຄັນເຮົາຢາກໄປໃສນີ້ ເຮົາຕ້ອງຖາມເພິ່ນເນາະ. ມັນກໍຈະມີເກົ້າອີ້ນະຄັບ ແມ່ນ ເກົ້າອີ້ໃຫ້ເຮົານັ່ງລໍນະຄັບ. ນີ້ຄັບ ເອົາເນາະພີ່ນ້ອງ ຄລິບນີ້ກໍບ່າວສະໝາຍຊິໄດ້ຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງ. ຖ້າໄປເບິ່ງໄປຊົມນຳກັນວ່າ EP 2 ບ່າວສະໝາຍຊິພາພີ່ນ້ອງໄປນັ່ງລົດລາຄາ 20 ບາດເນາະພີ່ນ້ອງ. ໄປເບິ່ງນຳກັນເລີຍພີ່ນ້ອງ. ຄລິບນີ້ກໍຊິຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງ. ຂໍກ່າວຄຳວ່າສະຫວັດດີ ແລະ ສະບາຍດີຄັບຜົມ.